ໄວຢູ່. ໂຕມັນຊ້າຫັ້ນຫຼາຍໝ່ອງຕໍ່. ແມ່ນບໍ່ພໍ່? ໂດຍ ຊ້າໂລດມັນຕໍ່ ເຮົາ ເຈົ້າໃຊ້ເວລາໂລດຕໍ່ ເສັ້ນໜຶ່ງກໍມັນເປັນ 20-30 ນາທີແລ້ວ. ເພື່ອຊິແລ້ວຕໍ່ນີ້ ຄັນມັນຍາວແບບນີ້ ເຖິງນີ້ກໍມັນຕັດສາຍ ຕັດສາຍໂລດ. ໄມ້ຊົ່ວດຽວນັ້ນບໍ່? ໂດຍ. ແມ່ນ ໜຶ່ງມານີ້ກໍບໍ່ເສຍເວລາ ສອງ ແຂງແຮງພ້ອມ ແຂງແຮງ ມັນງາມ. ແມ່ນ ສາມນີ້ງາມ ເພາະວ່າໄມ້ມັນບໍ່ໄດ້ຕໍ່ ໄມ້ຊົ່ວດຽວນີ້ມັນແໜ້ນໜາຄັກເນາະພໍ່ເນາະ. ແມ່ນ. ດີກວ່າເກົ່າ. ແບບເຮົາຕອກຕະປູຄົດ ສັງກະສີຈິກ ບໍ່ໄດ້ອີກ ມັນຫົວ ພື້ນທີ່ນຳໄດ້ເປັນ ແມ່ນ ບໍລິເວນຂ້າງຫັ້ນ ຢາກເຮັດຫ້ອງນ້ຳຢູ່ຫັ້ນກໍໄດ້. ເວລາຈັ່ງເອົາລົງໄປພຸ້ນ ດິນແຖວນັ້ນນະ. ພີ່ນ້ອງ ມາຕໍ່ກັນບາດນີ້. ຫຼັງຈາກທີ່ທາງບ່າວຕູນອອກມາແຕ່ອັນນັ້ນ ພີ່ນ້ອງເອີຍ ຫານ້ອງປັອບເອົາຮູອັນຈັບປະຕູເນາະ ໄປໃຫ້ເພິ່ນສອງອັນ ຊື້ເພີ່ມສອງອັນ ຕິດທາງນອກ. ຝົນຕົກແລ້ວພໍ່ເອີຍ. ມີຫຍັງເນາະຢູ່ໃນຖົງນີ້? ຮະ? ເຂົ້າ ມີເຂົ້າ ເບິ່ງແດ່ ມົດ ໂດຍ ເຕັມຢູ່ ມົດອັນເຂົ້າອັນນັ້ນບໍ່ຈັກ. ໂອ້ຍ ໂອ້ຍ ກິນແລ້ວບໍ່ເຂົ້ານະ? ກິນແລ້ວ. ມາຄົນດຽວບໍ່? ໂດຍ. ສອງຄົນແມ່ນຢູ່ບ້ານໜອງລັງບໍ່? ໂດຍ. ທາງຕູ້ພໍ່ລາວມາກົບໄມ້ຖ້າ. ມື້ນີ້ກໍໜ້າຈະບໍ່ແລ້ວດອກເນາະ ໜ້າຈະເປັນມື້ອື່ນເນາະພໍ່. ໂດຍ. ເພາະວ່າຍັງເຫຼືອຫຼາຍຢູ່ເດ້ພີ່ນ້ອງເອີຍ. ຝົນມັນຕົກພໍຝົນບາດນີ້ ຄັກແນ່ອີ່ຫຼີ. ເອົາ ກ່ອນອື່ນກາບທັກທາຍສຳບາຍດີ ແລະ ສະຫວັດດີເດີພີ່ນ້ອງ ສຳບາຍດີ FC ເບິດສູ່ຄູ່ສູ່ຄົນເນາະ. ພົບເຈີກັນ ບັນຍາກາດກະຝົນຕົກຄືເກົ່າພີ່ນ້ອງເອີຍ. ລິນໄປລິນມາຢູ່ ໂອ້ຍ ໂພດໂພເນາະ. ເອົາ ດຽວອັນ ໃສເຈົ້າຂອງບ້ານເພິ່ນໄປທາງໃດແຫຼະ? ຢູ່ເຮືອນນັ້ນນະ. ຢູ່ເຮືອນບໍ່? ໂດຍ. ເພິ່ນບໍ່ໄດ້ມາບໍ່? ໂດຍ ລາວມາເມື່ອກີ້ນີ້ໄປຂຸດ. ໂອ້ ເຊີນ ໂດຍ ເຄື່ອງຊູກຳລັງມາໃຫ້ທາງພໍ່ລາວກິນພີ່ນ້ອງເອີຍ. ໄມ້ຫຍັງນີ້ພໍ່ ຄັກແທ້? ບໍ່ ໄມ້ຮາວບໍ່? ອັນນີ້ນະ? ໂດຍ. ໄມ້ຮາວກົບອ່ອນຢູ່ ກົບ ໜຸ່ມແຂ້ວອັນເລື່ອຍຈວດໆເດ້ເນາະ. ໂດຍ. ອັນນີ້ຖືວ່າລົງມືກົບມື້ເຊົ້ານີ້ເນາະ. ໂດຍ. ຖືວ່າໄວຢູ່ເດ້ພີ່ນ້ອງເອີຍເນາະ. ເພາະວ່າຢູ່ພຸ້ນນະ ເຮືອນນ້ອງລັງນະ ເພິ່ນເຮັດຫຍັງມື້ນີ້ກໍ? ຕິດວົງ. ໃສ່ວົງແຫຼະ? ໂດຍ. ອໍ ໂຕ ສາຍຈວດເດ້ຊະນີ້ເນາະ. ເລັ່ງເດ້ພີ່ນ້ອງເອີຍ. ແລ້ວພຸ້ນແລ້ວກໍແມ່ນມາຕໍ່ພີ້ບາດນີ້ເນາະ. ໂດຍ. ດີລະ ດີລະ ແບ່ງກັນ. ອັນນີ້ນີ້ ລະຫວ່າງອັນຢາຍເສັ້ນຝາຕິດຕັ້ງວົງກົບນີ້ ທາງພໍ່ນີ້ແບ່ງເວລາມາເຮັດໂຕນີ້ກ່ອນ. ໂດຍ. ເວລາ ກົບແລ້ວຢູ່ນີ້ ແລ້ວກໍໂຕໃດກັບວ່າມັນຍາກ ແລ້ວໄປເຮັດຍຸບ ຈັ່ງໜຶ່ງສອງມື້ກັບມາ ຈັ່ງໄປຊ່ອຍກັນ. ໂດຍ. ດີຕັ້ງໂຕນີ້ກໍຕັ້ງໃຫ້ມັນໄດ້ມຸງ ແລ້ວກໍໃຫ້ມັນຊິແລ້ວ ໃຫ້ມັນແລ້ວເລີຍໂຕນັ້ນນະ ໃຫ້ໄດ້ມຸງໂຕນີ້ອີກ. ໂດຍ. ເພາະວ່າໃຫ້ອັນໄດ້ຍຸກໄດ້ຍໍຂຶ້ນໄດ້ມຸງແລ້ວກໍສຳບາຍຢູ່ດອກເນາະ. ໂດຍ. ເພາະວ່າມັນຍາກຢ້ານນ້ຳຝົນຊີ້ແຫຼະພີ່ນ້ອງເອີຍ ແຕ່ກໍບໍ່ພໍຊິແຮງ. ແບບວ່າຕໍ່ບໍ່ຫຼາຍນີ້ເຮັດໄວຢູ່. ໂຕມັນຊ້າຫັ້ນຫຼາຍໝ່ອງຕໍ່. ແມ່ນບໍ່ພໍ່? ໂດຍ ຊ້າໂລດມັນຕໍ່ ເຮົາ ເຈົ້າໃຊ້ເວລາໂລດຕໍ່ ເສັ້ນໜຶ່ງກໍມັນເປັນ 20-30 ນາທີແລ້ວ. ເພື່ອຊິແລ້ວຕໍ່ນີ້ ຄັນມັນຍາວແບບນີ້ ເຖິງນີ້ກໍມັນຕັດສາຍ ຕັດສາຍໂລດ. ໄມ້ຊົ່ວດຽວນັ້ນບໍ່? ໂດຍ. ແມ່ນ ໜຶ່ງມານີ້ກໍບໍ່ເສຍເວລາ ສອງ ແຂງແຮງພ້ອມ ແຂງແຮງ ມັນງາມ. ແມ່ນ ສາມນີ້ງາມ ເພາະວ່າໄມ້ມັນບໍ່ໄດ້ຕໍ່ ໄມ້ຊົ່ວດຽວນີ້ມັນແໜ້ນໜາຄັກເນາະພໍ່ເນາະ. ແມ່ນ. ດີກວ່າເກົ່າ. ຖ້າວ່າຕົວຕໍ່ນີ້ກໍເສຍເວລາບໍ່ພໍ ເສຍໄມ້ເພີ່ມອີກເນາະ. ແມ່ນ. ເພາະວ່າເຮົາກໍຕ້ອງໄລ່ເຜື່ອໄວ້ຢູ່ແລ້ວແມ່ນບໍ່ພໍ່? ໂດຍ. ເພາະວ່າໄມ້ມັນບໍ່ເຖິງເດ້. ມັນບໍ່ເຖິງ ຕ້ອງຕັດໃຫ້ເຖິງ ບັດນີ້ຫຼາຍປະ ເອົາບໍ່ຫຼາຍ. ເພາະຄັນເຮືອນຊ່ຳນັ້ນ ເທື່ອໜ້າຄັນສັ່ງລະສັ່ງແຕ່ມີແຕ່ 4 ແມັດລະ ໂອເຄ. ມັນພໍເລີຍແມ່ນບໍ່? ພໍເລີຍ ຕໍ່ກໍເຮົາຕໍ່ແບບບໍ່ມີໂມະ ເຮົາຕໍ່ບັງອັນນັ້ນເປະເປະ. ງາມ ນີ້ 5 ແມັດນີ້ ແມັດໜຶ່ງຫັ້ນມັນຕ້ອງເຫຼືອຢູ່ແລ້ວ. ມັນພັດຊິຫຼາຍຕົວແມັດໜຶ່ງຫັ້ນເນາະ. ໂດຍ. ຖ້າວ່າເຮືອນຂະໜາດຊ່ຳເຮືອນນ້ອງລັງ ເຮືອນນ້ອງອັນນີ້ເພິ່ນທີ່ຜ່ານມານີ້ ໄມ້ນີ້ເອົາ 4 ແມັດບໍ່? 4 ແມັດ ໂດຍ ພໍດີ ແບບວ່າເຮົາຕໍ່ກັບມາ ເຮົາຕໍ່ໝ່ອງຕົງ ແບບຊິຍົວຄືກັນ ຊິຍົວນີ້ເຮົາຕໍ່ຕົວນີ້ມັນຖືກໝ່ອງກາງ. ໂດຍ. ມັນງາມອີກ. ແບບເຮົາຕໍ່ເຈີດໄປຈັ່ງຊີ້ເດ້. ແບບມັນງາມເພິ່ນຊິ ໂດຍ. ພໍດີເລີຍແຫຼະ. ແລ້ວກໍຊິບໍ່ເປືອງ ໄດ້ແມ່ນບໍ່? 8 ແມັດ 4 ແມັດກໍມີແຕ່ 8 ແມັດ. ໂດຍ. ເປະໂລດ. ແລ້ວມັນກໍຊິບໍ່ເປືອງໄມ້ປານໃດເນາະ. ແມ່ນ ບໍ່ເປືອງ. ບໍ່ເປືອງໄມ້ໂມະເດ້ ເຮົາບໍ່ໄດ້ຕໍ່. ມັນບໍ່ມີໄມ້ໂມະ. ໂດຍ. ງາມ. ຖ້າວ່າມີເຂດອື່ນທີ່ໄດ້ຮັບການຊ່ວຍເຫຼືອ ແລະ ຄຳວ່າເຮັດເຮືອນເຮັດຊານ ຖ້າວ່າຊິເອົາຂະໜາດຊ່ຳນັ້ນແຫຼະ ມັນຕ້ອງເອົາ 4 ແມັດເນາະ. ໂດຍ. ໂຕໄມ້ 4 ແມັດນີ້ເປັນໄມ້ອັນນັ້ນບໍ່? ໄມ້ຫຍັງນີ້ພໍ່? ຖາມເພື່ອເປັນຄວາມຮູ້ແລ້ວ ບໍ່ຕູນກໍໄດ້. ໄມ້ຂາວກໍໄດ້ ໄມ້ 48 ກັບໄມ້ 5 ລະ 10 ນີ້ໄດ້ເບິດ. 5 ຄູນ 10 ນີ້. ໂດຍ. ໂອ້ ຖືກໝົດເລີຍ ແຕ່ແບບວ່າຄ້າງຄືມັນຊິບໍ່ເຖິງ ກໍເຮົາຕໍ່ກໍບໍ່ຫຼາຍ. ໂດຍ. ພໍໄດ້ຕໍ່ຢູ່ດອກ. ແຕ່ວ່າເປັນໄປໄດ້ກໍໄມ້ຊົ່ວດຽວນີ້ກໍຄັກແລ້ວເນາະ. ຄັກ ໂອ້ ງາມ ເຮັດກໍໄວ. ເຮັດກໍໄວຄືວ່າແຫຼະ ຈັບໃສ່ ຈັບໃສ່ໂລດພີ່ນ້ອງເອີຍ. ນີ້ ໂຕນີ້ມ່ວນຫົກບໍ່ໂຕນີ້? ຫົກຫຼືຫ້າໂຕນີ້? ຫ້າ ຫ້າເນາະ ມີແຕ່ 5 ແມັດເບິດເລີຍເນາະ. ມີແຕ່ 5 ແມັດ. ເອົາ ກໍດີລະພີ່ນ້ອງເອີຍ ເພື່ອເປັນຄວາມຮູ້ນຳອີກ ເຮົາກໍໄດ້ເນາະ ເລັ່ງມືໃຫ້ແລ້ວໄວໆ ທາງນັ້ນກໍມາພີ້ ກະວ່າແລ້ວນີ້ໄລ່ເລ່ຍກັນເລີຍນະ ເບິ່ງນີ້ເນາະ. ໂດຍ. ທີ່ວ່າວາງແຜນໄວ້ນີ້ ເພາະວ່າຢູ່ພຸ້ນນີ້ ກະວ່າມັນຊິຍາກແດ່ ກະແມ່ນໄມ້ຜາໂຊລາຫັ້ນເນາະພໍ່ເນາະ. ໂດຍ. ຊ່ອຍກັນຈັບ ຊ່ອຍກັນຍື່ນ. ໂດຍ ໂຕນັ້ນ ໂອ້ຍ ປະບໍ່ໄດ້ແລ້ວໂຕນັ້ນ. ຂຶ້ນຜາຫັ້ນພີ່ນ້ອງ ຂຶ້ນຜາມັນແຕກ. ໂດຍ. ແຕກກັບມັນບໍ່ເຖິງແລ້ວມັນຍາກບັດນີ້. ມັນເປັນງານລະອຽດອ່ອນຢູ່. ຕັດມັນບໍ່ເຖິງ ແມ່ນ ຕັດຜິດແລ້ວມັນຊິເສຍ ຍາກອີກເນາະ. ແມ່ນ ຕ້ອງໄດ້ນຳກັນແຫຼະ. ໂດຍ. ນີ້ມີແຕ່ຕິດວົງຊື່ ເຂົາກໍຊຳນານຢູ່ແລ້ວ. ໄຄຢູ່ ໄຄຢູ່ພີ່ນ້ອງເອີຍເນາະ. ນີ້ແບ່ງເວລາມາພີ່ນ້ອງ ກະລອງເບິ່ງ ແຕ່ວ່າເສົາເນາະ ປາໂທ້ ຄັກແນ່ເດ້ພີ່ນ້ອງເອີຍ. ຍັງອີ່ຫຼີເສົານະ. ອ້າວ ບໍ່ແມ່ນໜ້າ 20 ພຸ້ນບໍ່ຈັກບໍ່ພໍ່? ໜ້າ 20 ປາຍພຸ້ນ ທາງນີ້ທາງນັ້ນນະ ໜ້າ 20 ໂຕໜຶ່ງແມ່ນບໍ່? ມັນຄົນລະໜ້າເດ້ນະ. ອັນນີ້ໃດ? ເອົາ ມັນໄປນີ້ກໍໜ້ານ້ອຍ ລົງໄປນີ້ກໍໜ້າໃຫຍ່ເດ້. ຄັກແນ່ດີ ແຕ່ວ່າເສົາໂຕນີ້ເທົ່າໃດອັນນີ້? 15 ໜ້າ 15. ໂດຍ. ມັນຕ້ອງໄດ້ແກ້ໄຂເດ້ນີ້ເນາະ. ໂດຍ ມັນຊິຢ້ານບໍ່ງາມຫັ້ນແຫຼະ ໃຊ້ໄດ້ຢູ່ ແຕ່ວ່າມັນພັດເນາະ. ໂດຍ. ບໍ່ງາມຄືວ່າຫັ້ນແຫຼະ ຍອມຮັບເລີຍພີ່ນ້ອງ. ເວົ້າເຖິງເນາະພໍ່ເນາະ ຖ້າຫາກວ່າໃຫຍ່ຊ່ຳນີ້ເນາະ ແລ້ວແບບເຮັດເສົາຊົ່ວດຽວ ເຮັດຄືທີ່ຜ່ານມານີ້ຄັກເນາະ. ໂດຍ ໂດຍ ງາມ ຄັນໃຫຍ່ຊ່ຳນີ້ ໂອ້ ແຮງຄັກ. ຄວາມແຂງແຮງແໜ້ນໜານີ້ສຸດຍອດເລີຍພີ່ນ້ອງເອີຍ. ຍອດ ແມ່ນ. ແຕ່ວ່າອັນນີ້ມັນເປັນເສົາຕໍໂຕນີ້. ແຕ່ເລື່ອງໄມ້ນີ້ ໂອ້ຍ ແໜ້ນ ແກ່ນເດ້ແມ່ນບໍ່? ໂດຍ ໄມ້ອັນນະ ໄມ້ວ່າ ອັນນີ້ເດ້. ໂດຍ. ເບິ່ງດູ ເຮົາຍັງບໍ່ໄດ້ແໜ້ນໆ ເບິ່ງ ມາເບິ່ງນຳກັນກ່ອນພີ່ນ້ອງ. ໂຕໃດໄມ້ວ່າພໍ່? ໄມ້ວ່າ ໄມ້ທ່ອນ ໄມ້ເສົານີ້. ອັນນີ້ບໍ່? ໂອ້ໂທ້ ເນາະ. ທາງນີ້ກໍຄືວ່າຊິໄດ້ຢູ່ທາງນີ້ນະ. ໂດຍ. ທາງນີ້ພໍດີກົບ ໂຕນີ້ເດ້ ມັນໃຫຍ່ເກີນນະ. ເອີ ໂຕນີ້ນະ ໂອ້ ໂອ້ ນີ້ບໍ່ແມ່ນນັ້ນບໍ່ນະ. ອັນນີ້ມັນເກີນ ໂຕນີ້ບໍ່ຊ່ຳນີ້. ເວົ້າງ່າຍໜ້າທາງເຮົານີ້ໃຫຍ່. ໂດຍ. ຂ້າງທາງນີ້ນີ້ນ້ອຍ. ໂຕນີ້ນີ້ກົບໄດ້ ພໍດີກົບ ພໍດີເຮົາປາດມັນກໍຖືກຂ້າງລະ 5 ເຊັນ ພໍດີເປະກັບເສົາ. ໂດຍ. ໂອ້ ແຕ່ຢາກໃຫ້ປາດແຕ່ໂຕນີ້ແມ່ນບໍ່? ໂຕນີ້ ປະມານນັ້ນ. ໂດຍ. ໂຕນີ້ໄດ້ຢູ່ດອກໂຕນີ້. ທີ່ເຮົາກົບກໍພໍດີມັນງາມ. ເພື່ອເຮົາກົບ ເພື່ອເຮົາເລົາອອກເນາະ. ໂດຍ ເພື່ອໃຫ້ມັນຊື່ເດ້. ເອີ ແຕ່ວ່າແຕ່ລະເສົານີ້ແກ່ນຄັກກະດີພີ່ນ້ອງເອີຍ ຊິໄດ້ຕົກແຕ່ງໄດ້ຜ່າຢູ່ດອກ ເຫັນທາງບໍ່ຊຽງວ່າຢູ່. ໂຕນີ້ກໍຄືກັນ. ໜ້າກໍຊິບໍ່ຊ່ຳກັນໜ້າ ໂອ້ ໂຕນີ້ມັນໃຫຍ່ໜ້ອຍໜຶ່ງ. ພໍໄດ້ເຮັດ ແຕ່ວ່າມັນຍາກ ໂຕນີ້ກໍໄດ້ ໂຕນີ້ ໜ້າມັນບໍ່ຊ່ຳກັນນະ ໂຕນີ້ນະ. ກັບໂຕນີ້ມັນຕ່າງກັນ ໂຕນີ້ໜ້າໃຫຍ່ ນີ້ໜ້ານ້ອຍ. ບັດເຮົາໃຊ້ຢູ່ເສົາຫັ້ນ ຢາກໃຫ້ມັນຕິດກັນຈັ່ງຊີ້ແມ່ນບໍ່? ໂດຍ. ບັດມັນບໍ່ພຽງ ມັນບໍ່ຊື່ຄືກັນ. ເອີ ອັນເສົາໃຫຍ່ມັນກໍອອກ ແຕ່ເສົານ້ອຍມັນກໍວຳເຂົ້າ ເນາະ ມັນເພິ່ນບໍ່ງາມອີກຕິ. ໂດຍ ໄປຊິກົບໃຫ້ມັນຊ່ຳກັນ ມື້ໜຶ່ງຈັກໄດ້ຫຼືບໍ່ເສົາໜຶ່ງ ນັ້ນກົບໄດ້ຢູ່ ແຕ່ມື້ໜຶ່ງ ມື້ລະເສົາບາງທີໄດ້. ເອີ ໄດ້ແນ່ນອນ ແຕ່ແບບກໍຈຳເປັນແລ້ວ ຄືວ່າອັນນັ້ນກໍຈຳເປັນ. ຫາກເຫັນທາງບໍ່ຊຽງລາວອັນນັ້ນຢູ່ເດ້ພໍ່. ໂດຍ ໂດຍ. ເຫັນລາວວ່າຊິແກ້ໄຂວ່າ ອັນຊິຜ່າຢູ່ວ່າຊັ້ນ ເພາະວ່າມັນໜ້າໃຫຍ່ຄືທາງພໍ່ລາວວ່ານະພີ່ນ້ອງ. ຖ້າວ່າກົບເບິດມື້ໄດ້ຢູ່ບໍ່ຂ້າງໜຶ່ງຕິ? ໄດ້ໝົດມື້ຫັ້ນ ໄດ້ຢູ່ດອກເສົາໜຶ່ງ. ເອີ ໄດ້ໝົດມື້ຫັ້ນແຫຼະ ໃບກົບກໍມັນຊິໄປເລີຍກໍຢ່າມັນ. ມັນຊິເບິດໄມ້ເບິດແຂງເດ້ ໄມ້ນີ້ເດ້ ແຂງເດ້ ໄມ້ນີ້ມັນຫຶງ ມັນຫຼາຍປີແລ້ວ ຄັນມາໃໝ່ໆ ມັນດິບໆ ຫັ້ນ ອ່ອນ ອ່ອນ ບໍ່ໄດ້ກົບ ໄມ້ແຂງຕອກກໍບໍ່ຢາກເຂົ້າປານໃດເດ້. ເອີ ເຮັດໄມ້ຂາວນີ້ ແບບສັງກະສີຂາວນີ້ ສັງກະສີໂຕນີ້ ເຈົ້າມຸງເອົາເຮັດໄມ້ຂາວນີ້ບໍ່ໄດ້. ບໍ່ ແບບເຮົາຕອກມັນຕະປູຄົດ ສັງກະສີຈິກ ບໍ່ໄດ້ອີກ ມັນຮົ່ວ ນັ້ນນະ ແບບແຕ່ລະເທື່ອ ຊຸມຂ້ອຍໂລເຮັດກໍວ່າຫ້າມເອົາເດີໄມ້ແຂງກັບໄມ້ຕິວນີ້ ເຮັດຊິຍົວບໍ່ໄດ້ ເອົາເຮັດໄມ້ຂາວບໍ່ໄດ້. ເອີ ເຮົາຕອກມັນຄົດເດ້ຕະປູເດ້ ມັນງໍແລ້ວ ບັດນີ້ເຮົາຖອນຂຶ້ນທາງນອກ ມັນຊິເສຍສັງກະສີເນາະ. ຖອນກໍມັນ ມັນຄົດມາ ມັນກໍຈີກເອງມັນໂລດ. ສັງກະສີຈີກໂລດ ຈີກແລ້ວບັດນີ້ເຮົາປະຢູ່ຫັ້ນ ຝົນຕົກຮົ່ວ. ຍາວຍິວ ຍາວຍິວລົງເລີຍເນາະ. ນັ້ນແຫຼະ ຄັນໄມ້ອ່ອນນີ້ເຮົາຕອກມັນໄດ້ ເອົາ ຕອກລິບໆໆ ມັນບໍ່ມີຜົນເສຍນະ ເວົ້າແລ້ວກະເນາະ. ໂດຍ ແມ່ນ ສັງກະສີກໍຊິບໍ່ເສຍ ສັງກະສີຂາວ ສັງກະສີຂຽວ ສັງກະສີນີ້ຄືເຂົາເຈົ້າຊື້ຫັ້ນ. ໂດຍ ບໍ່ເປັນຫຍັງ ແຂງ ເພາະວ່າມັນໜາເນາະ. ໂດຍ ມັນບໍ່ຈີກ ບໍ່ຂາດ. ອັນນີ້ກໍບໍ່ແມ່ນຫ້າບໍ່ນີ້? ຄວາມຍາວເພິ່ນຫ້າເຖິງຫົກ ຫ້າຄືກັນ ພວກໄມ້ເສັ້ນນີ້. ຕົວນີ້ຫ້າຄ້ຳໃຫ້ເບິດ ໄມ້ 5 ໜ້າ 10 ນີ້ແຫຼະ. ຕົວນີ້ບໍ່? ໂດຍ 5 ໜ້າ 10 ນີ້ ໄດ້ບໍ່? ໄດ້ ໄດ້ຢູ່ເນາະ. ພຸ້ນແຫຼະ ເອີ້ນເອົາອັນຜູ້ຊ່ອຍອັນມາຊ່ອຍຍົກຊ່ອຍຍໍກະ ໃສເຈົ້າບ້ານເພິ່ນນະ ເບິ່ງ ເອີ້ນເພິ່ນມາກ່ອນພີ່ນ້ອງເອີຍເນາະ. ຍັງບໍ່ເຫັນໜ້າເຫັນຕາເພິ່ນຢູ່ ມາແຕ່ເຊົ້າພຸ້ນບໍ່ພໍ່? ໂດຍ. ເຊົ້າແລ້ວ ຕ້ອງໄດ້ປັບດິນປັບຫຍັງຂ້າງໃນເດ້ນີ້ເນາະ ເພາະວ່າພື້ນທີ່ມັນຕ່ຳ ມັນບໍ່ໄດ້ສະເໝີກັນເດ້ພີ່ນ້ອງ. ຈັກລາວໄປຂຸດຢູ່ໃສດິນມາຖົມນີ້? ເອົາດິນຕົວນີ້ແຫຼະມາຖົມໃສ່ນີ້. ເອີ ນີ້ ຂຸດລົງແຕ່ພຸ້ນມາປະຢູ່ນີ້ ມັນພໍດີເປັນອັນນັ້ນເລີຍ ງາມ ເນາະ. ແຖວບໍລິເວນນີ້ໃຫ້ມັນນັ້ນ ສູງໆ ແດ່ເນາະພໍ່ເນາະ. ໂດຍ. ຄັກຢູ່ ຄັກຢູ່.ໃສອັນລູກຊາຍເພິ່ນນະ ແມ່ນບໍ່ນະ? ແມ່ນ. ບັກຫຼ້າ ແມ່ເຈົ້າໄປໃສຫຳ? ໂອ້ ມາແລ້ວເຮີ້ຍ ໂອ້ ມາແລ້ວ ມາແລ້ວ ຖືຫຍັງເດ້ ມານຳບາດນີ້ ມາແລ້ວບາດນີ້ ໄດ້ຫຍັງມາສູ່ກັນກິນນັ້ນ ໃສ່ເບິ່ງດູ ກັບເຂົ້າມາໃຫ້ພໍ່ຊ່າງບໍ່? ໂອ້ຍ ສະບາຍດີນ້ອງ ສະບາຍດີ. ໂດຍ ປີ້ງເລີຍ ຍັງປີ້ງ ຍັງປີ້ງຢູ່. ໂດຍ. ໂອ້ ຄັກເທົ່ານັ້ນແລ້ວຊັ້ນ. ໃສ່ແຈ່ວນະ ຍັງ ຍັງຢູ່ບໍ່? ໂດຍ. ຍັງ ເອົາໄປເບິ່ງ ຈະໂລຍວ່າຊັ້ນ. ຈະເອົາໄວ້ 11 ໂມງ. ຊິທ່ຽງແລ້ວເດ້. ໂດຍ. ເນາະ 8 9 ໂມງພຸ້ນກິນເຂົ້າ ພຸ້ນແຫຼະ 1 ໂມງ 2 ໂມງພຸ້ນແຫຼະຈຶ່ງກິນຕໍ່. ເພາະວ່າຫາກະກິນນີ້ວ່າຕິ. ໂດຍ. ໄວ້ເຈື່ອເດ້ນ້ອງເອີຍ ມາກິນນະ ພໍແຮງນັ້ນນະ. ຈຳມາກິນ ເຈີລະ ກວບໄວ້ໂລດ ອັນດຽວກັນຢູ່. ໂອ້ ຜູ້ດຽວກິນບາດນີ້ພີ່ນ້ອງເອີຍ ອີ່ມທັງຕູ້ພໍ່ລາວ. ໂອ້ຍ ບໍ່ຢູ່ດອກນ້ອງ ຜູ້ດຽວມັນຊິບໍ່ແຊບປານໃດ ມັນບໍ່ຄັກປານໃດເນາະ. ແມ່ນ. ມັນບໍ່ມີຜູ້ຍາດເດ້. ແມ່ນ. ບໍ່ມີຜູ້ຍາດ ບໍ່ມີຜູ້ນັ້ນ. ສາມຄົນຫັ້ນກິນແລ້ວ ເຈົ້າກໍຈະເອົາໂຕນັ້ນ ຂ້ອຍກໍເອົາໂຕນັ້ນ. ດຶງກັນໄປດຶງກັນມາ ແຊບບາດ ແຊບ. ໂຕນີ້ລະ ໂອ້ຍ ກິນສອງສາມຄຳແລ້ວແຫຼະ ກິນບໍ່ເລີ່ມບໍ່ເລີຍໄປແລ້ວກໍອີ່ມແລ້ວເນາະ. ແມ່ນ. ກວບໄວ້ເຈື່ອ ເອົາຖ້ວຍໄວ້ນັ້ນ ກວບໄວ້ນັ້ນ. ລາງເທື່ອບັດຂີ້ຝຸ່ນຂີ້ເລື່ອຍກົບນັ້ນ ອັນນັ້ນອີກໄດ໋. ບໍ່ ເອົາອອກກ່ອນ. ກວບວິດຢູ່ບໍ່? ວິດຢູ່ບໍ່? ນັ້ນແຫຼະ. ໂອເຄ. ກິນແລ້ວເຈົ້າກະ? ກິນແລ້ວ. ຍິ້ມເປີຍຢູ່. ກິນເຂົ້າເຈົ້າ. ແມ່ນ. ໂອ້ຍເນາະ ຂຸດໂດຍຢູ່ໃສດິນມາຖົມຢູ່ໝ່ອງນີ້? ໂຕໂນ້ນໂຕນັ້ນ. ແມ່ນ. ເນາະ ເພາະວ່າຢູ່ນີ້ມັນສູງຄືເວົ້າຫັ້ນແຫຼະເນາະ ມັນສູງ ເອົາລົງມາຖົມ ຖົມຢູ່ໝ່ອງມັນຫຼຸບ. ຂຸດແລ້ວຄ່ອຍຂຸດໄປ ມີເວລາແລ້ວຂຸດໄວ້ ສ່ວນໃສ່ລົດເຂັນນັ້ນແຫຼະນ້ອງເອີຍ. ນະ ມັນແຫ້ງ ເອົາໝາກຈົກຫັ້ນແຫຼະມາຂຸດໂລດແຫຼະ. ເອົາໝາກຈົກໃສ່ໂລດ. ມີບໍ່ໝາກຈົກ? ໄດ້ ໝາກຈົກ. ຂຸດໆໆໆ ແລ້ວກໍຖາກອອກ ຖາກອອກ. ນີ້ ແມ່ນບໍ່ເລີຍນະແຖວນີ້ເນາະ. ນີ້ເນາະ ນີ້ ຊິໄດ້ເອົາອອກໄປເລີຍເດ້ແຖວນີ້ແມ່ນບໍ່? ແມ່ນບໍ່? ຫັ້ນແຫຼະ ເອົາລົງໄປຖົມພຸ້ນເນາະ. ຍັງດີແຕ່ວ່າມີພື້ນທີ່ນຳເດ້ພີ່ນ້ອງ ບໍລິເວນຂ້າງຫັ້ນ ຢາກເຮັດຫ້ອງນ້ຳຢູ່ຫັ້ນກໍໄດ້. ສຳລັບອັນງົບມັນທາງເຮືອນແມ່ນົງ ຮະ? ອ້າຍກິນບໍ່? ກິນແລ້ວ ກິນແລ້ວກໍມານີ້. ດິນໂຕນີ້ເປັນດິນເດີ ດິນເພິ່ນຂຸດຂຶ້ນມາແຕ່ເສົາເດ້ເນາະ. ມາໄດ້ກໍຊວນຂຶ້ນ ຄ່ອຍເຮັດໄປ ເທື່ອລະນິດເທື່ອລະໜ້ອຍ. ເຫັນບໍ່ຊຽງວ່າຍັງຂາດໄມ້ຝາໂຊລາວ່າຊັ້ນພີ່ນ້ອງເນາະ ຍັງບໍ່ມີໃນສ່ວນໂຕນີ້ວ່າຊັ້ນຊະເນາະ. FC ຫຼາຍຜູ້ຫຼາຍຄົນກໍ ບໍ່ຕູນເອີຍ ເຂົ້າໄປຊ່ອຍທາງບໍ່ຊຽງແດ່ວ່າຊັ້ນ ສົມທົບຊ່ອຍກັນແດ່ວ່າຊັ້ນເນາະ. ກະນີ້ແຫຼະພີ່ນ້ອງເອີຍ ບໍ່ຕູນກະເຂົ້າມາຢ້ຽມຢາມຖາມຂ່າວເນາະ ມີເວລາກະເຂົ້າມາ. ເລື່ອງງົບເລື່ອງຫຍັງນີ້ກະຍັງບໍ່ມີນຳໝູ່ແຫຼະ ທີ່ຈະຮ່ວມສົມທົບນຳບໍ່ຊຽງເພິ່ນເນາະ ສຳລັບເຂດຂອງທາງແມ່ນ້ອງເອິກນີ້ພີ່ນ້ອງເອີຍ. ເອົາ ຖ້າຫາກວ່າພີ່ນ້ອງເພິ່ນໄດ້ເບິ່ງໄດ້ຊົມແລ້ວ ຢາກເປັນ ເພິ່ນເອີ້ນວ່າຈັ່ງໃດລະພີ່ນ້ອງເນາະ. ບໍ່ຕູນກໍຢ້ານໃຊ້ຄຳບໍ່ຖືກເນາະ. ເອົາເປັນວ່າ ຫາກວ່າຜູ້ໃຫຍ່ໃຈດີທ່ານໃດ ເພິ່ນຢາກຂໍເປັນເຈົ້າພາບ ຫຼືວ່າຢາກຮັບຊື້ໄມ້ຜາໂຊລາແອ້ມລົມແອ້ມຝົນ ຮັບໃນສ່ວນນີ້ກໍຍິນດີເດີພີ່ນ້ອງເດີເນາະ. ຕິດຕໍ່ມາທາງບໍ່ຕູນໄດ້ ຍິນດີເປັນສະພານບຸນໃຫ້ເນາະ. ຕໍ່ນັ້ນຕໍ່ຫຍັງຫັ້ນນະ? ຕໍ່ຕົວນັ້ນນະ ໝາກກະທິນ ຕໍ່ໝາກກະທິນ ຕໍ່ໝາກກະທິນ. ສຽງກໍຊິດັງແດ່ໜ້ອຍໜຶ່ງເນາະ. ກົບໄມ້ພີ່ນ້ອງ ຢູ່ໃນລະຫວ່າງຂັ້ນຕອນກົບໄມ້. ຄັກໆໆ. ບໍ່ຕູນຕັ້ງກ້ອງໄກແດ່ໜ້ອຍໜຶ່ງພີ່ນ້ອງ. ຄ່ອຍເຮັດໄປ ກິນເຂົ້ານຳເດີ. ບໍ່ແມ່ນຫຍັງດອກ ແມ່ນເຮົາ ເຈົ້າເພິ່ນຍັງບໍ່ແຂງແຮງຢູ່. ກິນເຂົ້ານຳ ແລ້ວກະເຮັດ ຄ່ອຍເຮັດໄປນຳ ແລ້ວກະພັກຜ່ອນໄປນຳ. ອັນນີ້ກະແມ່ນຫຍັງອັນນີ້? ກ້ວຍບໍ່? ກ້ວຍ. ຍັງບໍ່ເບິດຢູ່ເດ້. ຢ່າມັນ ເວລາເຮົາກໍຂຸດເນາະ ເວລາຈະຄ່ອຍເອົາ ເພາະວ່າເພິ່ນຈະເອົາດິນໃນສ່ວນນີ້ນະພີ່ນ້ອງ ເອົາດິນໃນສ່ວນນີ້ນັ້ນ ມາແລ້ວ ມາແລ້ວເຄຍລົງໄປພຸ້ນເນາະ ໄປຖົມໝ່ອງອັນທີ່ວ່າທັງມັນຕ່ຳ ບໍລິເວນແຖວນັ້ນນະ ພໍດີ ເອີ ຈົ່ງໄວ້ແລ້ວ ລົດເຂັນກໍມີຢູ່ແລ້ວວ່າ. ຄັກແຫຼະ ຄັກແຫຼະ. ຜົມໂລດ ມັນຕ່ຳຕົວນັ້ນ ສວດລົງໂລດພີ່ນ້ອງເອີຍເນາະ. ດີແລ້ວ ດີແລ້ວ ຊ່າງເພິ່ນມາດຳເນີນການ ເຮົາກໍຈັ່ງຊິໄດ້ອັນນັ້ນ ອັບເດດໃຫ້ເບິ່ງຄວາມຄືບໜ້າເນາະ. ຮະ? ຢາຍັງໝົດ ເຊົາແລ້ວ. ໂດຍ ຢາຍັງໝົດ. ກິນມັນເບິດໂລດນ້ອງເອີຍ ກິນເບິດໂລດ ມັນຈັ່ງຊິໄດ້ຫາຍຂາດ. ແນ່ ກິນໂລດ ກິນໂລດ ບໍ່ເປັນຫຍັງ ບໍ່ໄດ້ເສຍຫາຍດອກ. ບໍ່ໄດ້ເລີຍ. ຮະ? ບໍ່ໄດ້ເລີຍ. ແນວມັນແຫຼະເຮີ້ຍເວາະ. ນີ້ ເຄຍມາພີ້ເດີໂຕນີ້ ເພາະຂ້າງຢູ່ນີ້ມັນນັ້ນຢູ່. ມັນຕ່ຳເດ້. ຂ້າງໃນໄດ້ສ່ວນນີ້ກໍເນາະ ສ່ວນເດ້. ມາດາວກໍຢຽບລົງໄປ ມັນກໍແໜ້ນລະ. ເປັນຈັ່ງໃດຊະນ້ອງເຈົ້າ ໄຄແດ່ບໍ່? ນ້ອງເຈົ້ານະ ຍັງບໍ່ເຊົາຢູ່. ເປັນໄຂ້. ແຕ່ຄົນເປັນຫວັດເປັນໄອຫຼາຍເດ້ພີ່ນ້ອງ ຊ່ວງນີ້ກໍໄດ້. ເວລາຈັ່ງເອົາລົງໄປພຸ້ນ ດິນແຖວນັ້ນນະ ເອົາລົງໄປພຸ້ນ ກໍພໍດີແຫຼະ. ໂອ້ ຖ້ວຍທອງ ຖ້ວຍໃກ້ ໂອເຄແລ້ວ ບັດນີ້ຈະຄ່ອຍ ແລ້ວກໍສຽມມາຂຸດດອກອັນນີ້ ມີຈັກຕໍ ມີຈັກຕໍ ບໍ່ນາ ຖາມມີຈັກອັນ ຊິວ່າງຶກໆ ກໍໄດ້ ໂອ້ຍ ເນາະ ມີຈັກອັນນະ ສອງອັນ ຂຸດອອກໂລດບັດແຫຼະ ຢູ່ກາງຕາລາງເຮືອນຊ້ຳເນາະ ສອງອັນວ່າຊັ້ນ. ຫົວຫຍັງ ແຕ່ຢ່າກົວພີ່ນ້ອງ ຖາມວ່າມີຈັກອັນ ກໍຫົວປັບໆ ຢູ່. ໂອ້ຍ ເຈົ້າກັນເນາະ ໂອເຄ ໄປພີ່ນ້ອງເອີຍ ບ່າວຕຸນກໍຊິໄດ້ຂໍຕົວຈົບຄລິບກ່ອນ ເມືອຫາຊັກຜົ້ງຊັກຜ້າກ່ອນບາດນີ້ ເມືອຊັກຜ້າກ່ອນເດີ ບໍ່ແມ່ນຫຍັງ ແຊ່ຜ້າໄວ້ແຕ່ເຊົ້າພຸ້ນພີ່ນ້ອງເອີຍ ຈັກໜ້ອຍເພິ່ນຈະບໍ່ມີຜ້າຕຸ້ມແລ້ວ ບາດແລງນີ້ ໄປ ຢູ່ດີມີແຮງ ຂອບໃຈ ໂດຍ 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 ດຽວຈັ່ງ ດຽວຄ່ອຍເຮັດກັນອີກ ດຽວຊິຊ່ອຍລອກຂຸດຂີ້ດິນໄດ໋ພີ່ນ້ອງເອີຍ ເອົາໂຍກລົງໄປພຸ້ນແຫຼະເນາະ ຈັ່ງວ່າກັນເນາະ ຊ່ອຍຕາມທີ່ຊ່ອຍໄດ້ນະ. ບັກຫຼ້ານີ້ຢາກເຮັດນະ ຢາກເຮັດຂຸດຂີ້ດິນນີ້ ໃຈເຢັນໆ ເຊົາເມື່ອຍມີແຮງ ດຽວບ່າວຊິມາຊ່ອຍດອກເດີ. ໄປເຮັດນີ້ ໂອເຄ ໂອເຄ ໄຄຢູ່ດອກ ຊ່ອຍແມ່ ດີແລ້ວ ດີແລ້ວ ໄປ ຢູ່ດີມີແຮງ ສະບາຍດີເດີ ແມ່ນ້ອງເອິງເດີ ສະບາຍດີ ສະບາຍດີ ມີແຕ່ວ່າເບິ່ງນຳເພິ່ນນັ້ນແຫຼະ ລາງເທື່ອເພິ່ນຢາກໄດ້ຫັ້ນຢາກໄດ້ນີ້ ແລ້ວກະເຮົາຫາໃຫ້ເດີ ໂອເຄ ໄປ ຂອບບຸນຂອບຄຸນຫຼາຍໆ ຢູ່ດີມີແຮງເດີພີ່ນ້ອງເດີ ໂຊກໝານລ່ຳລວຍ ສຳລັບຄລິບນີ້ບ່າວຕູນລາແລ້ວ ສະບາຍດີເດີ. ແມ່ນຫຍັງ ພວກມັນອັນນັ້ນນີ້ ອອກແດດແນວໜຶ່ງນີ້ ເຮົາກໍຊິໄດ້ມາຊັກຜ້າກ່ອນເນາະ.